सतरल सखी ए फूल उद्यानटा देखा बहुत सुंदर देखा रंग बेरंग फूल फुटी उद्यानटा केते सुंदर देखा संगति ए सुनु न कोइलीर कुहुकुहु स्वन सतर मो मन को किणी नेउछि हेलो संगति सेई पटक देखिनो झरा झरा सबदरे झरणा राणी की बहि जाउछि कि मनोरम दृश्य इच्छा होछि ए उद्यानर सुषमा को किछि समय पाई मन भरे उपभोग करि नबा पाई हाँ हाँ एनु आस आमे समस्त मिसी ए उद्यानर सुषमा को मन भरे उपभोग करि नबा ठीक अछि लापा तेबे ठीक अछि चलो रे संगते चला चला चलो चलो सखी देखा उद्यान शोभा देखा उद्यान शोभा सखी देखा उद्यान शोभा देखा उद्यान शोभा रंग बेरंग कुसुम लतिका पर फुटी अच्छी देखा आलोके प्रभा कर किया चंपा कनिया किनई मन भ्रमे पड़ी भ्रमी जाए भ्रमर गण पक्षी सते से डाले गला प्राण साथी पाई से ही कृष्ण लभिला गढ़िला सतरे सिए नुआ संसार सार्थक होइला सते प्राण ताहार धन्य एही कानन आहा देखो उद्यान शोभा सखी देखो उद्यान शोभा सखी देखो उद्यान शोभा
ए ଶୁଣ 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 ସତରେ ସାଙ୍ଗତି ସେଇପଟକୁ ଦେଖୁନ କୋଉପଟେ ମ ସେ ପ୍ରଜାପତିଟା ଏ ଫୁଲରେ ଉଡ଼ି ଉଡ଼ି ସେ ଫୁଲରେ ବସୁଛି ସାଙ୍ଗତି ମୁଁ ତ ଜାଣିପାରୁନି ଲୋ ଏମିତିକା ଦୃଶ୍ୟ ଦେଖି ମୋ ମନଟା ସତରେ ଜମାର ଧୈର୍ଯ୍ୟ ଧରି ରହିପାରୁନି ସତରେ ହଁ ହଁ ଆଲେ ସାଙ୍ଗତି ହାଲପା ମୋର କ'ଣ ହେଇଛି କିଲୋ କାଇଁ ମୁଁ ତ ସେମିତି କିଛି ଜାଣିପାରୁନି ସତରେ କିଛି ଜାଣିପାରିନ ନାଇଁ ତ ହେଲେ ଅପା ହଁ ହଁ ଆମେ ଜାଣିଛୁ ତମର କ'ଣ ହେଇଛି ଯେ ହେଲା ଆଚ୍ଛା ମୋର ପୁଣି କ'ଣ ହେଇଛି ତୁମେ ମାନେ ଜାଣିଛ ହାଲୋ ଆଚ୍ଛା ହଉ ହଉ କ'ଣ ହେଇଛି କହିଲ କ'ଣ ଆଲେ ଅପା ଚାଲୁ ନା ଗো ଚାଲୁ ନା ତମର କଥା ଚାଲୁ ନା ତମର କଥା ଚାଲୁ ନା ସୁଲୁ ନା ଗো ସୁଲୁ ନା ଆଗା ଗଟ ଚିଲୁ ନା ଆଲେ ସାଙ୍ଗତେ ହାଲୋ ମୋ ବିଷୟରେ ପୁଣି ତୁମେ ମାନେ ମୋଠୁ କ'ଣଟା ଅଧିକ ଜାଣିଛ ମ ତାହେଲେ ତମେ ଶୁଣିବ ତ ଆଚ୍ଛା ହଉ ହଉ ଠିକ ଅଛି କ'ଣ କହିବାକୁ ଚାହୁଁଛ ଶୀଘ୍ର ଶୀଘ୍ର କୁହ ତେବେ ଠିକ ଅଛି ଲୋପା ମନ ଧ୍ୟାନ ଦେଇ ଶୁଣ ଆରେ ବାବା କହିଲେ ତ ଶୁଣିବି ଠିକ ଅଛି ଆଲେ ସାଙ୍ଗତି ହାଲୋ ତୁମେ ମାନେ କ'ଣ ଯେ କହିବାକୁ ଚାହୁଁଛ ଏମିତି ବିଳମ୍ବ ନ କରି ଶୀଘ୍ର ଶୀଘ୍ର କୁହ ମ ତମେ ଯାଇ ବି ବୁଝିଲନି ମୁଁ ତ ସେମିତି କିଛି ବୁଝିପାରିଲିନି ତାହେଲେ ଆଉ ଥରେ ବୁଲେଇକି କହିବା ପାଇଁ ପଡିବ ଆରେ ବାବା ନ କହିଲେ ମୁଁ କେମିତି ଜାଣିବି କହିଲ ଯାହା କହିବାକୁ ବାବା ହଁ ହଁ ଚାଲିଗଲେ ଉଡେ ବାଲା ଦିଶ